ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܗܡܘܢܐ ܝܘܚ ܟܠ ܐܝܟܐ ܕܝܬܘܢ ܥܡ ܒܢܝ̈ ܒܝܬܘܟܘܢ، ܚܙܡܢ̈ܐ ܘܝܕܥܢ̈ܐ ܕܐܝܬܠܘܟܘܢ ܒܬ ܗܘܝܬܘܢ ܚܕܝܐ ܘܦܨܝܚܐ. ܒܥܘܬܐ ܕܕܦܐ ܕܗܓܝܢܐ ܐܬܘܪܝܐ ܙܐ ܐܗܐ ܝܠܗ ܕܡܙܝܕ ܠܚܕܘܬܐ ܘܒܘܣܡܐ ܕܕܝܘܟܘܢ ܡܘܚܒ̈ܢ ܒܗܕܪܬܐ ܕܬܦܩܝܬ̈ܐ، ܗܡܙܡܝܬ̈ܐ ܦܪ̈ܝܫܐ ܥܡ ܟܠ ܒܢܝ̈ ܐܘܡܬܢ ܡܢ ܟܠ ܛܝܦܐ ܘܬܓܡܐ ܕܝܢܐ. ܗܪ ܕܐܟܝ ܕܒܝܕܥܝܐ ܝܬܘܢ، ܐܚܢܢ ܪܒܐ ܓܗ̈ܐ ܐܡܝܪܐ ܝܘܚ ܩܕ ܢܝܫܐ ܐܨܠܝܐ ܘܫܪܫܝܐ ܕܐܗܐ ܓܢܬܐ ܫܡܝܢܬܐ ܕܗܓܝܢܐ ܐܬܘܪܝܐ ܝܠܗ ܡܕܥܬܐ ܘܡܪܘܚܬܐ ܕܣܦܪܝܘܬܢ، ܡܪܕܘܬܢ، ܫܡܢ، ܠܫܢܢ، ܪܙܢ، ܪܝܙܢ. ܐܕܝܘܡ ܒܬ ܡܩܪܒܚ ܠܐܝܩܪܘܟܘܢ ܚܕ ܙܘܠ ܚܙܘܐ ܕܦܝܫܐ ܝܠܗ ܓܪܝܫܐ ܒܫܢܬܐ ܕ1995 ܓܘ ܡܬܐ ܕܐܪܙܢܝ ܒܐܬܪܐ ܕܐܪܡܢܝܐ. ܠܐܟܐ ܐܢܢܩܝܬܐ ܝܠܗ ܕܡܕܟܪܚ ܘܚܕܐ ܡܘܕܥܢܘܬܐ ܟܪܝܬܐ ܙܐ ܡܩܪܒܚ ܠܐܝܩܪܘܟܘܢ ܒܘܬ ܡܬܐ ܕܐܪܙܢܝ، ܩܕ ܒܕܐܗܐ ܪܝܙܐ ܐܦ ܒܗܘܝܐ ܝܠܗ ܚܕܐ ܝܕܥܬܐ ܒܘܬ ܬܫܥܝܬܐ ܕܡܬܘܬܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܒܚܝܐ ܝܢܐ ܐܬܘܪ̈ܝܐ. ܩܐ ܝܗܒܠܬܐ ܕܚܕ ܢܘܗܪܐ ܟܪܝܐ ܒܘܬ ܬܫܥܝܬܐ ܕܡܬܐ ܕܐܪܙܢܝ، ܒܬ ܫܩܠܚ ܝܘܬܪܢܐ ܡܢ ܝܘܠܦܢܐ ܕܡܝܩܪܐ ܪܘܒܢ ܐܠܟܣܢܘܦ، ܗܘ ܕܓܢܗ ܝܠܝܕܐ ܝܠܗ ܓܘ ܡܬܐ ܕܐܪܙܢܝ، ܘܐܕܝܐ ܝܠܗ ܥܡܪܢܐ ܕܐܬܪܐ ܕܪܘܣܝܐ ܒܡܕܝܢܬܐ ܕܟܪܣܢܕܪ. ܡܝܩܪܐ ܪܘܒܢ ܚܕ ܦܪܨܘܦܐ ܝܠܗ ܝܕܥܢܐ ܕܬܫܥܝܬܐ ܘܚܦܛܢܐ ܩܐ ܡܫܟܚܬܐ ܕܐܫܛܪ̈ܐ ܡܢ ܒܝܬ ܐܪܟܐ ܕܐܪܡܢܝܐ ܒܘܬ ܟܠܗ ܓܕܫ̈ܐ ܩܘܡܝܬ̈ܐ ܘܓܘܢܚ̈ܐ ܕܐܢ ܫܢ̈ܐ ܩܕܡܝ̈ܐ ܕܒܪܝܐ ܘܩܘܝܡܐ ܝܢܐ ܥܠ ܐܬܘܪ̈ܝܐ ܕܐܪܡܢܝܐ. ܐܝܟ ܗܩܝܬܐ ܕܡܝܩܪܐ ܪܘܒܢ ܐܠܟܣܢܘܦ، ܙܘܕܐ ܒܨܘܪܐ 200 ܫܢ̈ܐ ܡܢ ܩܕܡ ܐܕܝܐ، ܚܕܐ ܟܡܝܘܬܐ ܡܢ ܐܬܘܪ̈ܝܐ ܕܡܕܝܢܬܐ ܕܐܘܪܡܝ ܡܢ ܐܬܪܐ ܕܐܝܪܢ ܒܟܘܟܐ ܘܒܐܙܠܐ ܝܢܐ ܠܐܬܪܐ ܕܐܪܡܢܝܐ ܓܘ ܪܘܣܝܐ. ܒܥܒܪܬܐ ܕܙܒܢܐ ܢܝܚܐ ܢܝܚܐ ܡܢܝܢܐ ܕܐܬܘܪ̈ܝܐ ܕܓܘ ܐܪܡܢܝܐ ܚܕ ܗܕܟܐ ܒܙܝܕܐ ܝܠܗ ܩܕ ܩܐ ܓܢܝܗܝ ܒܗܘܝܐ ܝܠܗ ܡܬܘܬ̈ܐ ܦܪ̈ܝܫܐ ܒܫܡܢ̈ܐ ܕܩܘܝܠܣܪ، ܕܘܓܘܢ، ܐܪܙܢܝ، ܫܗܪܝܪ ܘܡܬܐ ܕܓܘܠ. ܐܫܛܪ̈ܐ ܕܐܝܬ ܓܘ ܐܝܕܐ ܡܚܙܘܝܐ ܝܢܐ ܓܘ ܫܢܬܐ ܕ1828، ܫܒܥܐ ܟܠܦܬ̈ܐ ܡܢ ܕܐܢܝ ܐܬܘܪ̈ܝܐ ܕܐܘܪܡܝ ܒܪܚܫܐ ܝܢܐ ܠܡܬܐ ܕܐܪܙܢܝ، ܘܬܡܐ ܒܢܝܐ ܝܢܐ ܒܝܬܐ ܘܒܢܝܐ ܩܐ ܓܢܝܗܝ، ܘܒܙܝܕܐ ܝܠܗ ܡܢܝܢܝܗܝ، ܗܠ ܒܡܛܝܐ ܝܠܗ ܠܙܘܕܐ ܡܢ 4000 ܦܪܨܘܦܐ ܐܬܘܪܝܐ ܓܘ ܕܐܗܐ ܡܬܐ. ܢܝܫܐ ܡܢ ܡܕܟܪܬܐ ܕܐܗܐ ܬܫܥܝܬܐ ܟܪܝܬܐ ܐܗܐ ܝܠܗ ܩܕ ܚܙܚ ܐܢܝ ܐܬܘܪ̈ܝܐ ܓܘ ܡܬܚܐ ܕܐܢܝ 200 ܫܢ̈ܐ ܕܐܟܝ ܓܘ ܕܐܢܝ ܐܝܟܢܝܘܬ̈ܐ ܩܫܝ̈ܐ ܘܝܘܡܢ̈ܐ ܟܘܡ̈ܐ ܕܗܘ ܙܒܢܐ، ܦܠܫܐ ܬܒܝܠܝܐ ܩܕܡܝܐ ܕ1914، ܦܠܫܐ ܬܪܝܢܐ ܬܒܝܠܝܐ ܕ1941، ܡܘܢܬܝ ܠܗܘܢ ܫܡܝܗܝ، ܠܫܢܝܗܝ ܘܐܝܬܘܬܝܗܝ ܢܛܪܝ ܠܗܘܢ ܘܚܡܝ ܠܗܘܢ ܗܠ ܐܕܝܘܡ ܝܘܡܐ. ܡܢܕܪܫ، ܗܪ ܕܐܟܝ ܕܒܝܕܥܝܐ ܝܬܘܢ، ܡܢ ܒܬܪ ܫܢܬܐ ܕ1990، ܩܕ ܓܘ ܥܕܢܐ ܚܠܝܡܐ ܘܪܡܐ ܕܚܘܝܕܐ ܣܘܒܝܬܝܐ ܫܪܝܛ ܠܗܘܢ ܘܬܠܝܚ ܠܗܘܢ، ܗܝܓܗ ܟܠܗ ܐܬܪ̈ܘܬܐ ܙܥܘܪ̈ܐ ܘܓܘܪ̈ܐ ܓܘ ܪܘܣܝܐ ܫܩܝܠ ܠܗܘܢ ܚܐܪܘܬܐ ܘܩܡ ܗܘܝ ܠܗܘܢ ܐܬܪܐ ܕܓܢܝܗܝ، ܘܚܕ ܡܢܝܗܝ ܙܐ ܝܗܘܐ ܐܬܪܐ ܕܐܪܡܢܝܐ، ܩܕ ܐܬܘܪ̈ܝܐ ܟܐ ܚܝܝ ܗܘܘ ܬܡܐ. ܐܕܝܐ ܚܙܚ ܓܘ ܐܝܟܢܝܘܬܐ ܫܩܝ ܕܐܢܝ ܝܘܡܢ̈ܐ، ܟܕ ܫܘܠܐ ܘܦܘܠܚܢܐ ܠܝܬ ܗܘܐ، ܩܐ ܡܫܟܚܬܐ ܕܠܚܡܐ ܣܘܢܩܢܐ ܝܘܡܝܐ، ܩܐ ܬܪܣܝܬܐ ܕܓܢܐ ܠܙܡ ܒܫܪܝܐ ܛܥܬ ܗܘܐ ܒܬܪܗ، ܕܐܟܝ ܐܢܝ ܐܬܘܪ̈ܝܐ ܫܪܝܪ̈ܐ ܘܡܠܝܐ ܡܢ ܛܢܢܐ ܘܩܝܪܬ ܓܘ ܐܬܪܐ ܕܐܪܡܢܝܐ ܢܛܝܪܐ ܠܗܘܢ ܘܚܘܡܝܐ ܠܗܘܢ ܪܙܐ ܪܝܙܐ ܘܝܪܬܘܬܐ ܕܐܒܗ̈ܝܗܝ. ܡܘܓܢܓܪ ܓܪܝܫ ܠܗܘܢ ܗܠ ܫܡܝܗܝ ܘܠܫܢܝܗܝ ܠܐ ܬܘܠܩ ܠܗܘܢ، ܠܐ ܡܘܢܫܝ ܠܗܘܢ ܘܠܐ ܦܫܝܪ ܠܗܘܢ ܓܘ ܐܘܡܘܬ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܚܕܪ̈ܘܢܐ. ܐܚܢܢ ܠܐ ܝܘܚ ܗܩܘܝܐ ܘܠܐ ܝܘܚ ܗܡܙܘܡܐ ܡܢ ܕܐܢܝ ܝܘܡܢ̈ܐ ܟܘܡ̈ܐ ܕܓܪܐ ܐܒܗ̈ܬܢ، ܝܡܬ̈ܢ، ܐܢ ܙܥܘܪ̈ܐ ܨܒܝ̈ܐ، ܓܘ ܪܕܘܦܝܐ، ܟܡܪ̈ܝܬܐ، ܟܘܟܝܬ̈ܐ، ܘܪܩܐ ܣܡܢ̈ܐ ܕܒܥܝܢܝܗܝ ܕܡܢ̈ܐ ܚܙܝܐ ܠܗܘܢ، ܒܕܗܘ ܦܓܪܐ ܢܒܝܠܐ ܩܘܒܠܐ ܠܗܘܢ، ܒܫܦܟܬܐ ܕܗܘ ܕܡܐ ܙܟܝܐ. ܠܐ ܥܒܝܪܗܘܢ ܠܢܣܝܘܢܐ ܘܓܘܪܒܐ، ܐܝܢܐ ܒܫܘܦܘܠܠܗ ܡܫܝܐ ܠܗܘܢ. ܕܟܪܗ ܛܝܡܢܐ ܦܝܫܐ ܝܠܗ ܘܒܬ ܦܐܫ ܗܠ ܝܘܡܐ ܐܚܪܝܐ. ܐܝܢܐ ܐܕܝܘܡ ܗܡܙܘܡܐ ܝܘܚ ܒܘܬ ܐܬܘܪ̈ܝܐ ܕܡܬܘ̈ܬܐ ܕܐܪܙܢܝ، ܩܘܝܠܣܪ، ܕܘܓܘܢ، ܫܗܪܝܪ ܘܓܘܠ، ܕܘܟܢ̈ܐ ܐܚܪ̈ܢܐ ܩܕ ܐܢܝ ܐܝܩܘܝܬ̈ܐ، ܒܨܘܪܝܬ̈ܐ، ܣܢܝܩܘܝܬ̈ܐ ܩܘܝܡ ܠܗܘܢ ܥܠܝܗܝ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܕܕܪܐ ܕ20 ܘ21. ܐܝܢܐ ܟܐܒܘ ܛܘܒܐ ܥܠ ܕܐܢܝ ܒܢܘܢ̈ܐ ܘܒܢܬ̈ܐ ܩܕ ܡܘܚܙܐ ܠܗܘܢ ܘܐܕܝܘܡ ܙܐ ܡܚܙܘܝܐ ܝܢܐ ܛܢܢܐ ܩܐ ܚܡܝܬܐ ܕܐܝܬܘܬܢ، ܣܦܪܝܘܬܢ ܘܡܪܕܘܬܢ ܓܘ ܐܬܪܐ ܕܐܪܡܢܝܐ. ܟܠܗ ܐܗܐ ܗܡܙܡܬܐ ܘܡܘܕܥܢܘܬܐ ܡܘܩܪܒܐ ܠܢ ܐܝܩܪܘܟܘܢ ܐܚܟܝ ܕܡܕܥܚ، ܐܢ ܒܥܝܚ، ܐܢ ܚܦܛܚ، ܓܘ ܟܠ ܐܝܟܢܝܘܬܐ ܕܗܘܝܐ، ܐܝܟ ܐܬܘܪ̈ܝܐ ܕܐܬܪܐ ܕܐܪܡܢܝܐ ܘܐܬܘܪ̈ܝܐ ܡܗܘܡܢ̈ܐ ܕܡܬܐ ܕܐܪܙܢܝ، ܒܬ ܡܛܚ ܠܢܝܫܢ ܗܘ ܕܝܠܗ ܫܡܢ ܘܗܝܝܘܬܢ ܝܚܝܕܝܬܐ. ܗܘ ܡܢܕܝ ܕܪܒܐ ܡܚܕܝܢܐ ܘܡܒܣܡܢܐ ܝܠܗ ܓܘ ܕܐܗܐ ܙܘܠ ܚܙܘܐ، ܗܡܙܡܝܬ̈ܐ ܘܙܡܪ̈ܝܬܐ ܕܐܢܝ ܒܢܬ̈ܐ ܫܛܪ̈ܢܐ ܕܡܬܐ ܕܐܪܙܢܝ ܝܢܐ، ܩܕ ܕܐܟܝ ܒܐܝܕܬ̈ܐ ܣܦܝܩ̈ܐ، ܐܝܢܐ ܒܚܕ ܪܘܚܐ ܚܝܬܐ، ܘܒܚܕ ܣܒܪܐ ܒܠܒܨܢܐ، ܡܠܝܐ ܡܢ ܒܗܪܐ ܘܫܪܪܐ، ܡܩܘܘܚܐ ܘܒܐܡܪܐ ܝܢܐ ܫܢܬܐ ܚܕܬܐ ܐܬܘܪܝܬܐ ܕ6745 ܒܪܝܟܬܐ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܐܕܝܐ ܒܬ ܚܙܚ ܠܗ ܙܘܠ ܚܙܘܐ ܕܙܘܝܚܐ ܕ1 ܒܢܝܣܢ ܕܦܝܫܐ ܝܠܗ ܓܪܝܫܐ ܓܘ ܫܢܬܐ ܕ1995 ܡܫܝܚܝܬܐ ܘ6745 ܐܬܘܪܝܬܐ ܓܘ ܡܬܐ ܕܐܪܙܢܝ. ܓܘ ܕܐܗܐ ܙܘܠ ܚܙܘܐ ܐܚܟܝ ܟܡܐ ܦܪ̈ܨܘܦܐ ܡܢ ܕܐܢܝ ܒܢܬ̈ܐ ܒܝܕܥܝܐ ܝܘܚ. ܚܕ ܡܢܝܗܝ ܝܠܗ ܡܝܩܪܬܐ ܣܬܠܐ ܝܫܘܥܝܒܐ، ܩܕ ܐܕܝܐ ܝܠܗ ܪܒܝܬܐ ܕܠܫܢܐ ܐܬܘܪܝܐ ܓܘ ܡܕܪܫܬܐ ܕܡܬܐ ܕܐܪܙܢܝ. ܘܒܪܬܐ ܐܚܪܬܐ ܝܠܗ ܡܝܩܪܬܐ ܐܝܪܝܢܐ ܐܠܟܣܢܘܒܐ، ܐܦ ܐܝ ܪܒܝܬܐ ܓܘ ܡܬܐ ܕܐܪܙܢܝ. ܘܡܝܩܪܬܐ ܣܘܣܢܐ ܐܠܟܣܢܘܒܐ، ܐܕܝܐ ܕܝܠܗ ܡܕܒܪܢܬܐ ܕܡܕܪܫܬܐ ܕܝܠ̈ܐ ܘܒܢܬ̈ܐ ܟܡ ܙܥܘܪ̈ܐ ܓܘ ܡܬܐ ܕܐܪܙܢܝ، ܘܡܝܩܪܐ ܐܪܣܢ ܡܝܟܐܝܠܘܒ، ܡܕܒܪܢܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܐܪܡܢܝܐ. ܒܥܘܬܢ ܝܠܗ ܡܢܘܟܘܢ ܒܢܬ̈ܐ ܡܘܚܒ̈ܐ ܕܗܡܙܘܡܐ ܘܒܙܡܪܐ ܝܬܘܢ ܓܘ ܕܐܗܐ ܙܘܝܚܐ، ܫܡܢܘܟܘܢ ܫܕܪܝܬܘܢ ܠܗܘܢ ܩܐ ܕܦܐ ܕܗܓܝܢܐ ܐܬܘܪܝܐ، ܩܕ ܐܚܢܢ ܒܟܠ ܚܕܘܬܐ ܫܡܢ̈ܐ ܕܝܘܟܘܢ ܒܬ ܡܕܟܪܚ ܠܗܘܢ ܓܘ ܗܓܝܢܐ ܐܬܘܪܝܐ، ܩܕ ܦܝܫܝ ܕܟܪܐ ܩܐ ܫܢ̈ܐ ܘܫܢ̈ܐ ܕܒܐܬܝܐ ܝܢܐ. ܐܗܐ ܝܠܐ ܙܥܘܪܐ ܩܕ ܐܘܪܓ ܝܢ ܦܝܢܘ ܡܚܝܐ ܝܠܗ، ܝܠܗ ܦܐܘܠ ܐܠܟܣܢܘܒ. ܣܗܡܐ ܙܘܕܐ ܡܢ ܕܐܢܝ ܝܠ̈ܐ ܒܢܬ̈ܐ ܕܡܬܐ ܕܐܪܙܢܝ، ܩܕ ܓܘ ܕܐܗܐ ܙܘܠ ܚܙܘܐ ܒܬ ܚܙܝܬܘܢ ܠܗܘܢ، ܡܢ ܡܬܐ ܦܠܝܛܐ ܝܢܐ ܘܒܘܪܒܙܐ ܝܢܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܕܪܘܣܝܐ، ܐܘܟܪܝܢܐ، ܓܘܪܓܝܐ ܘܕܘܟܢ̈ܐ ܐܚܪ̈ܢܐ. ܢܝܫܐ ܕܗܓܝܢܐ ܐܬܘܪܝܐ ܙܐ ܐܗܐ ܝܠܗ، ܐܢܝ ܦܪ̈ܨܘܦܐ ܕܦܪܝܫܐ ܝܢܐ ܡܢ ܐܬܪ̈ܘܬܐ ܕܐܒܗܬܝܗܝ ܘܒܘܙܒܩܐ ܝܢܐ ܓܘ ܬܒܝܠ، ܘܐܝܟ ܕܐܢ ܗܠܩܝܬ̈ܐ ܕܫܝܫܠܬܐ ܫܪܝܐ ܝܢܐ ܚܕ ܡܢ ܕܗܘ ܐܚܪܢܐ، ܐܦܢ ܕܚܕ ܦܘܠܚܢܐ ܝܠܗ ܪܒܐ ܥܣܩܐ، ܐܝܢܐ ܡܢܕܪܫ ܚܦܛܚ ܐܢܝ ܗܠܩܝܬ̈ܐ ܓܡܥܚ ܠܗܘܢ ܘܝܣܪܚ ܠܗܘܢ ܒܐܘܕܠܐ. ܐܚܢܢ ܒܬ ܓܪܒܚ ܐܘܪܚܐ ܡܫܘܚ ܠܗ ܩܐ ܐܬܝܢܐ ܕܡܢ ܒܬܪ ܡܢܢ. ܐܢ ܐܚܢܢ ܠܐ ܡܘܢܬܝ ܠܢ، ܐܬܝܢܐ ܕܡܢ ܒܬܪ ܡܢܢ ܐܗܐ ܢܝܫܐ ܡܟܡܠܝ ܠܗ، ܩܕ ܚܕ ܥܕܢܐ ܒܬ ܗܘܐ ܚܕ ܬܫܥܝܬܐ ܟܪܝܬܐ ܩܐ ܕܥܬܝܕ ܕܐܘܡܬܢ، ܟܠ ܡܢܕܝ ܡܕ ܗܘܝܢܐ ܝܠܗ. ܡܢ ܩܕܡ ܕܚܙܚ ܠܗ ܐܗܐ ܙܘܠ ܚܙܘܐ، ܒܥܝܚ ܡܩܪܒܚ ܠܩܘܒܠܛܝܒܘܬܐ ܕܕܦܐ ܕܗܓܝܢܐ ܐܬܘܪܝܐ ܡܢ ܡܝܩܪܐ ܪܘܒܢ ܐܠܟܣܢܘܒ، ܡܝܩܪܬܐ ܓܢܐ ܝܘܚܢܘܒܐ، ܩܐ ܡܘܕܥܢܘܝܬ̈ܐ ܕܝܗܒܐ ܠܗܘܢ ܒܘܬ ܬܫܥܝܬܐ ܕܐܬܘܪ̈ܝܐ ܕܡܬܐ ܕܐܪܙܢܝ، ܘܗܕܪܬܐ ܕܕܐܗܐ ܙܘܠ ܚܙܘܐ ܡܢ ܒܝܬ ܐܪܟܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܐܪܙܢܝ. ܒܣܝܡܐ ܪܒܐ. ܡܪܢ ܐܠܗܢ، ܐܚܢܢ ܒܠܒܐ ܚܕܝܐ ܬܢܘܝܐ ܝܘܚ ܩܬܘܟܘܢ ܡܘܚܒ̈ܐ ܐܪ̈ܚܐ، ܩܕ ܐܕܝܘܡ ܝܘܡܐ ܐܬܘܪ̈ܝܐ ܟܠ ܕܘܢܝܐ، ܒܬܪ ܠܗ ܓܘ ܬܙܐ ܫܢܬܐ، ܫܢܬ 6745. Мы рады сообщить вам о том, что сегодня на ассирийской земле встречаем новый 6745 год. Ուրախութեամբ ձեզ հայտնում եմ այն մասին, որ այսօր ասորական հողը թվակողում է 6745 թվականը։ ܝܘܡܐ ܕܐܕܝܘܡ، ܝܘܡܐ ܚܕܝܐ، ܪܫܝܬܐ ܠܐܕܝܘܡ، ܫܢܬܐ ܒܪܝܟܬܐ ܚܘܫܘܝܐ ܩܐ ܟܠ ܐܬܘܪܝܐ ܩܕ ܒܘܪܒܙܢܐ ܒܟܠ ܕܘܢܝܐ، ܚܝ̈ܐ ܚܠܝ̈ܐ، ܝܘܡܢ̈ܐ ܒܪ̈ܝܟܐ، ܒܥܝܚ ܩܬܘܟܘܢ ܡܘܚܒ̈ܐ ܐܪ̈ܚܐ. Поздравляем вас от всего сердца, всех ассирийцев, живущих в ближнем, дальнем зарубежье. Господи, как хочется видеть всех ассирийцев здоровыми, счастливыми. Ամբողջ հոգով շնորհավորում ենք բոլոր ասորիներին, որոնք ապրում են աշխարհի տարբեր ծայրերում։ Տեր Աստված, ինչպես ենք ուզում բոլոր ասորիներին տեսնել առողջ և երջանիկ։ ܐܝܟܐ ܕܐܝܬܢ ܐܬܘܪ̈ܝܐ، ܚܘܫܢܬܐ ܕܪܙܢܐ، ܪܫܝܬܐ ܗܘܝܐ ܒܪܝܟܬܐ، ܒܬܚܪܚ ܟܡܐ ܐܬܘܪ̈ܝܐ ܓܘ ܩܪܩܘܬܢܐ، ܐܚܪ ܬܚܡܘܢܐ ܝܘܚ ܡܢ ܕܐܝܐ ܟܡܠܢ ܗܝܟ ܡܢܕܝ ܠܐ ܦܝܫ ܠܗ. Нет ничего более благородного для нас, ассирийцев, чем посвятить свою жизнь делу возрождения своей нации. Մեզ բոլոր ասորիներիս համար չկա ավելի ցանկալի բան, քան նվիրել մեր կյանքը մեր ազգի վերածննդի գործին։ ܕܘܪܐ ܫܢ̈ܐ ܡܢ ܕܘܪܐ ܙܪܥܢܐ ܕܝܢ ܐܝܟܐ ܒܒܪܒܙܝ، ܐܢܝ ܡܘ ܒܬ ܬܚܡܢܝ ܡܢ ܡܠܬ ܓܢܝܗܝ؟ ܐܚܪ ܚܓܫ ܠܗܘܢ ܙܒܢܢܘܟܘܢ، ܟܡܐ ܐܬܘܪ̈ܝܐ ܒܦܝܫܐ ܝܘܚ. ܐܓܢ ܟܡܐ ܕܦܝܫܚ ܐܬܘܪ̈ܝܐ، ܐܚܢܢ ܓܪܓ ܠܐ ܡܢܫܚ ܠܫܢܐ ܕܝܡܝܢ، ܪܫܝܬܐ ܕܐܬܪܢ. Наш народ постигла печальная участь, он разбросан по всему миру. Մեր ժողովրդին տխուր բախտ է վիճակվել, նա ցրված է աշխարհով մեկ։ ܐܗܐ ܗܘܐ ܡܠܬ ܩܕ ܠܝܬ ܗܘܐ ܠܗ ܡܘܬܐ، ܐܕܝܘܡ ܡܘ ܐܝܬܠܢ؟ ܐܚܪ ܡܘ ܥܒܕܚܢ ܐܬܘܪ̈ܝܐ ܡܠܬ ܠܝܬ ܠܗܘܢ؟ ܐܚܪ ܡܘ ܥܒܕܚܢ ܐܬܘܪ̈ܝܐ ܥܦܪܐ ܠܝܬ ܠܗܘܢ؟ ܡܠܬ ܕܐܬܘܪܝܘܬܐ ܒܘܪܒܙܬܐ ܝܠܗ ܒܟܠ ܕܘܢܝܐ. Братья и сестры, запомните, наша с вами участь и жизнь зависит от нашего единения. Քույրեր և եղբայրներ, մեր և ձեր բախտը կախված է մեր միասնությունից։ ܣܟܘܠܝܐ ܕܡܕܪܣܐ ܕܐܪܙܢ ܒܪܘܟܘܢ ܪܫܝܬܘܟܘܢ. ܐܚܢܢ ܒܥܝܚ ܩܕ ܓܘ ܟܠܗ ܒܬܘ̈ܬܘܟܘܢ ܗܘܝܐ ܫܠܘܝܬܐ، ܪܦܝܩܐ ܗܘܝܬܘܢ ܡܢ ܟܠܗ ܫܢܬܐ، ܚܝܝܬܘܢ ܝܘܡܢ̈ܐ ܒܪ̈ܝܟܐ ܘܒܣܝܡ̈ܐ. Мудрость и разум, знание, высокая культура, добрые дела пусть войдут в каждый ассирийский дом. Ассирийский народ един, в наших жилах течёт одна кровь, наш язык един и земля наша едина. ܝܠܗ ܫܪܝܐ ܩܕ ܡܠܝ ܗܘܐ ܐܬܘܪ̈ܝܐ. ܓܢܝ ܒܠܒܘܙܐ ܒܪܩ ܒܠܓܒܢܐ، ܐܝܢܐ ܠܒܝ ܒܓܪܫ ܗܘܐ ܠܒܪܝܐ، ܐܡܪ ܗܘܐ ܕܚܕܝܘܟܘܢ ܠܐܬܘܪ̈ܝܐ، ܕܘܪܘܢ ܠܒܪܝܐ، ܡܠܝܡܘܢ ܠܗ ܐܢ ܫܪܝܐ. ܫܡܥܡܘܢ ܫܡܥܚ ܐܗܐ ܩܠܐ ܠܒܐ، ܟܠܢ ܕܡܚ ܡܘܝܕܐ ܘܒܥܕܢܐ، ܡܪܙܘܬ ܢܪܘܬ ܫܦܝܪܐ ܕܝ ܓܪ̈ܡܝܐ ܦܪܢܓ ܐܚܘܢܘ̈ܬܐ ܒܪܝܟ. ܩܠܐ ܒܚܝܠ ܕܫܡܢ ܛܝܚܐ، ܓܡܥܬܐ ܡܚܛܝܪܐ ܦܪܝܚܐ، ܒܚܝܢܐ ܓܘ ܢܘܟܪܐ ܐܬܪܐ ܒܪܝܟܐ. ܙܡܪܢ ܙܡܪܬܐ ܕܪܕܢܬܐ ܚܠܝܬܐ، ܩܕ ܓܡܥܬܐ ܒܚܝܠܗ ܢܝܚܐ ܢܝܚܐ، ܕܥܪܝ ܠܗ ܠܐܬܪܐ ܝܡܐ ܚܠܝܬܐ، ܡܡܪܝ ܠܗ ܠܐܚܘܢܬܐ ܢܢܘܐ ܕܒܝܬܐ، ܝܢ ܡܢ ܓܡܥܬܐ ܠܐ ܝܠܗ ܣܦܝܬܐ. ܐܗܐ ܓܡܥܬܐ ܐܬܘܪܝܬܐ ܕܥܪܝ ܠܗ ܐܚܪܢܐ، ܓܘ ܕܘܢܝܐ ܢܢܘܐ ܕܘܝܢܝ ܚܠܝܬܐ، ܕܘܝܢܝ ܬܘܝܒܪܬܐ، ܬܘܒܠܬܐ ܘܨܢܝܬܐ، ܠܡܠܟܬܐ ܒܕܘܝܢܝ ܕܡܝܬܐ، ܢܢܘܐ ܕܐܬܘܪ̈ܝܐ ܚܠܝܬܐ. ܐܝ.